ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་རིག་འཛིན་སྒྲོལ་དཀར་སོང་ནས་གནས་ཚུལ་ཁག་ཆེ་ཀུན། ལ་དྭགས་དབུས་གཞུང་མངའ་སྡེ་ནང་ཀོ་བིད་19ནི་པོ་ཟི་ཊིབ་ནད་པ་ཀུན་ནི་གྲངས་ཀ་368ཚུགས་པ་སླེབས་ཏེ་ནོག། འི་ཁྲོད་ནས་ནད་པ་101ཀོ་བིད་སྨན་ཁང་ཀུན་ནི་ནང་ནད་པ་159ཧོམ་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། ཡང་ནད་པ་108ཀོ་བིད་ཀེར་སེན་ཊར་ལ་བོར་ཏེ་ཡོད་དེ་ནོག། གླེ་རྫོང་2020-21གི་ཀེ་པེགས་བ་ཇེཊ་དེ་སྒོར་བྱེ་བ་232དང་འབུམ་43བོར་ཏེ་ཡོད་མཁན་ནི་སྐོར་ལ་སྡེ་དཔོན་རྒྱལ་པོའི་དབང་རྒྱལ་ལས་དེ་རིང་གསར་སྤེལ་ཚོགས་པའི་སྐབས་བཤད་ད་མཛད་དེ་ནོག། གླེ་ནང་སྐྱེལ་འདྲེན་ནི་ཚིར་ཀ་ཀུན་མགྱོགས་བདེ་མོ་ཅོ་ཅེས་སི་ཕིའ་དེ་རིང་SP ཊེ་ཕིག་ལ་དྭགས་ཀྱིས་ཊྲན་སི་པོར་ཊར་ཡུ་ནི་ཡན་ནི་འཐུས་མི་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་དབུས་གཞུང་མངའ་སྡེ་ནང་ཀོ་བིད་19པོ་ཟི་ཊིབ་བི་ནད་པ་368དེ་གནས་ལུགས་ཀུན་མགྱོགས་བདེ་མོ་ཡོད་དེ་ནོག། གླེ་རྫོང་ངི་ནང་ཀོ་བིད་19པོ་ཟི་ཊིབ་68དང་ཀར་གིལ་རྫོང་ངི་ནང་ཀོ་བིད་19པོ་ཟི་ཊིབ་ནད་པ་300ཡོད་དེ་ནོག། ཁམས་བདེ་ལས་ཁུངས་ལ་ནེ་གེ་ཊིབ་རི་པོར་ཊ་འབྱོར་མཁན་བེ་ལ་ད་ནི་ཀ་མ་ཧཱ་བོ་དྷི་ཀོ་བིད་སྨན་ཁང་ངི་ནང་ཡོད་མཁན་ནི་ནད་པ་དྲུག་དེ་རིང་སྨན་ཁང་ནས་བུད་དེ་ནོག། ཨིན་ན་ཙོགས་ལ་ཆུ་ཤོད་ཡོག་མེ་བརྟག་དཔྱད་གཙོ་གནས་སི་ཀ་དང་སེམ་པལ་38དེ་བརྟག་དཔྱད་བཅོས་ཏེ་ནོག། ཀ་ཁྲོད་ནས་སེམ་པལ་28གླེ་རྫོང་ནས་དང་སེམ་པལ་10ཀར་གིལ་རྫོང་ནས་ནོག། འི་ཁྲོད་གླེ་ཀོ་བིད་སྨན་ཁང་ངི་ནང་ཡོད་མཁན་པོ་ཟི་ཊིབ་ནད་པ་གཉིས་སི་རི་པོར་ཊ་ཡང་སྐྱར་པོ་ཟི་ཊིབ་བིང་སྟེ་ནོག། ཡང་གླེ་རྫོང་ངི་སེམ་པལ་26དང་ཀར་གིལ་རྫོང་ནས་སེམ་པལ་10འི་རི་པོར་ཊ་ཀུན་ནེ་གེ་ཊིབ་བིང་སྟེ་ནོག། ལ་དྭགས་དབུས་གཞུང་མངའ་སྡེ་Directorate of Health Servicesསི་ཕྱོགས་ནས་སྤེལ་ཏེ་ཡོད་མཁན་མི་ཌི་ཡ་བུ་ལེ་ཊིན་ནང་བཞིན་ཁམས་བདེ་ལས་ཁུངས་ལ་NCDC ནས་སེམ་པལ་534འི་རི་པོར་ཊ་སླེབས་ཏེ་ནོག། ཀ་ཁྲོད་ནས་གླེ་རྫོང་ངི་སེམ་པལ་14འི་རི་པོར་ཊ་ནེ་གེ་ཊིབ་བིང་སྟེ་ནོག། ཨིན་ན་ཙོགས་ལ་ཀར་གིལ་རྫོང་ནས་སེམ་པལ་322སི་རི་པོར་ཊ་ནེ་གེ་ཊིབ་དང་སེམ་པལ་198དེ་རི་པོར་ཊ་ཀུན་པོ་ཟི་ཊིབ་བིང་སྟེ་ནོག། འི་བོ་དང་འབྲེལ་ཏེ་དེ་རིང་ལ་དྭགས་དབུས་གཞུང་མངའ་སྡེ་མགྲིན་ཚབ་པ་རིག་འཛིན་བསམ་འཕེལ་ལས་གསར་སྤེལ་ཚོགས་པ་བཤད་ད་མཛད་མཁན་ནང་བཞིན་ཆུ་ཤོད་དེ་ཀོ་བིད་བརྟག་དཔྱད་གཙོ་གནས་སི་ཀ་བརྟག་དཔྱད་ཅོ་ཅེས་སི་གྲངས་ཀ་མང་ཅོ་ཅེས་ཨིན་མཁན་ནི་སྐོར་ལ་མོལ་ལ་མཛད་དེ་ནོག། བུད་ཁན་ནི་ཞག་གཅིག་ཨིན་ན་ལེ་ང་ཞ་407ཀོ་བིད་19ནི་རི་ཛལ་ཊ་སླེབས་ལེ། འོ་དེ་ན་198པོ་ཟི་ཊིབ་ཨིན་ལེ། རི་ཛལ་ཊ་ཚང་མ་ང་ཏི་ཌིས་ཊ੍రిག་ཀར་གིལ་ཨིན་ནོག་ལེ། ཉེ་རང་ངོ་ན་ཐུགས་རྒྱུས་སེ་ནོག་ལེ། ཞག་མ་གཉིས་སེ་ན་ང་ཏི་ལ་དྭགས་སེ་ན་ཀོ་བིད་19ནི་ང་ཏི་ཀེ་སེས་གུན་ཨིན་ན་ལེ། གྲངས་ཀ་མང་པོ་རྒྱས་ཏེ་ནོག་ལེ། ཏེ་བོ་ལྟས་ཏེ་དེ་རིང་ཨོ་ནོ་རེ་བལ་LG སཱ་བི་ལེ་རི་བིའུ་མི་ཊིང་ཅིག་ནེན་སེ་ལེ། རི་བིའུ་མི་ཊིང་ཨིན་ན་ཨེཌ་ཝའི་ཟར་UT ལ་དྭགས་ཀ་ཏེན་ལེ། ཌི་བི་ཞན་ཀོ་མི་ཤི་ནར། DC ཉིས་ཀ་ཡང་ང་ཏི་ཁམས་བདེ་ལས་ཁུངས་ང་ཏང་ཨོ་ཕི་སར་ཚང་མ་ཡོད་ཏེན་ལེ། འོ་ཏེ་ན་ང་ཏི་ཌི་སི་ཞན་ཡུན་ནེན་ཏེན་ལེ། ང་ཏི་ལེ་བོ་ར་ཊོ་རི་ཡོད་ཏེ་ནོག། དག་ས་ང་ཏང་ལེབ་ཅིག་ཅིག་ཡོད་ཏེ་ནོག་ན་RT-PCR ལེབ་ཡོད་ཏེ་ནོག་ལེ། འོ་ཏེ་ན་ཙོགས་ལ་ང་ཏི་ལེབ་ཨིན་ན་ང་ཏི་མ་ཤིན་གུན་ནི་གྲངས་ཀ་ཡང་མང་པོ་ང་ཏི་སྐྱེད་ཅེས་ཨིན་ལེ། RT-PCR མ་ཤིན་མ་མགྱོགས་པའི་ཞག་མ་10ཞིག་ནང་ཁོ་ང་ཏང་ཡང་མ་ཤིན་ཡང་སོ་མ་ཡང་ཅིག་ཅིག་ཡང་གཉིས་པ་མ་ཤིན་གཉིས་པ་ཁྱོང་ཅེན་ལེ། ཏེ་ན་ཙོགས་ལ་ཌིས་ཊ੍రిག་ཉིས་ཀ་ན་ལེ་ཨེ་ལི་ཟ་མ་ཤིན་ང་ཏི་ཉོ་ཅེན་ལེ། ཨེ་ལི་ཟ་མ་ཤིན་ང་ཏི་སི་ཀི་རི་ནིང་ཕི་ཡ་ཡུས་ཅོ་ནོག་ལེ། ཏེ་མ་ཤིན་ང་ཏི་ཉོ་ཅེན་འོ་ཏང་ཞག་མ་10འི་ནང་ང་ཏི་ལེབ་ཨིན་ལེ། འོ་ཏེ་ན་མཉམ་པོ་ཡང་ཊེག་ནོ་ལོ་ཇི་གསུམ་པ་ལེ། ཊུ་ནེཊ་ཟེར་ཏེ་ཊེག་ནོ་ལོ་ཇི་འདུག་ལེ། ཊུ་ནེཊ་མ་ཤིན་བོའང་ང་ཏི་ཉོ་ཅེན་ལེ། འི་མ་ཤིན་ཚང་མ་ཞག་མ་15འི་ནང་ལ་དྭགས་ལེབ་ཅེན་ལེ། མི་མང་ཚང་མ་ཞུ་བ་ཨིན་ན་ཨིན་ལེ། ཀོ་བིད་19ལྟས་ཏེ་འུ་ཡ་མང་པོ་སྤེལ་འདུག་ལེ། འུ་ཡ་འུ་ན་ཉན་ན་མ་མཛད་ལེ། ཡང་ང་ཏི་ཁམས་བདེ་ལས་ཁུངས་ངི་ང་ཏི་ཨེཌ་ཝའི་ཟ་རི་མང་པོ་ཉེ་རང་ངོ་ནས་དུལ་ན་བོར་ཏེ་ནོག་ལེ། འོ་ཏེ་ཨེཌ་ཝའི་ཟ་རི་གུན་ཉན་ན་མཛད་ལེ། མེན་ང་ཏི་ཧེན་ཌ་སེ་ནི་ཊའི་ཛ་ཅོ་ཅེས་ལེ། མཱསཀ་གོན་ཅེས་ལེ། སོ་ཤལ་ཌིས་ཊེན་སིང་བོ་ཅེས་ལེ། ཧོམ་ཀོ་རན་ཊའིན་ཅོ་ཅེས་ལེ། ཏེ་གུན་ང་ཏི་ཨེཌ་ཝའི་ཟ་རི་གུན་ཕོ་ལོ་ཅོ་ཅེས་མ་ཁག་ཅན་ནོག་ལེ། ཁಾས་ཀར་ང་ཏི་ཞུ་བ་ཨིན་ལེ་ཀི་ཕ་མ་གུན་ན་ལེ་ཕྲུ་གུ་མང་པོ་ང་ཏི་ཕི་ལོག་ནང་སྐྱོད་དེ་ནོག་ལེ། ཉེ་རང་གུན་ན་ཐུགས་རྒྱུས་སེ་ནོག་ལེ་ཀི་བེས་པ་ང་ཏི་21000ཅིག་ཞག་མ་22གི་ནང་ཁུ་ང་ཏ་ལ་དྭགས་སྐྱོད་དེ་ནོག་ལེ། འོ་ཏོ་ལྟས་ཏེ་ཀོ་བིད་19ནི་ཀེ་སེས་པོ་ཨིན་ཀི་རིས་ཆ་ཅེས་སི་ང་ལ་ང་ཅ་རེ་བ་ཡོད་པིན་ལེ། པཊ་ང་ཏི་ཕྲུ་གུ་གུན་ཧོམ་ཀོ་རན་ཊའིན་ནི་ཨིན་སི་ཊྲག་ཤན་ཕོ་ལོ་ཅོ་ཅེས་མ་ཁག་ཅན་ནོག་ལེ། ཕ་མ་གུན་ལ་ཞུ་བ་ཨིན་ལེ་ཀི་ཕྲུ་གུ་གུན་ལ་འི་སྐོར་ལ་ཁོང་ལ་ཀའུན་སེ་ལིང་ཅོ་མཛད་ལེ། མི་ཌི་ཡ་བུ་ལེ་ཊིན་ནང་བཞིན་དང་ཁལ་ཚེ་ཅེག་པོསཊ་ཀ་བེས་པ་117ཌྲའི་ཝར་དང་རོགས་བྱེད་པ་192ལ་སི་ཀི་རི་ནིང་དང་ཊྲག་ཊེང་ཀར་དང་མོ་ཊོར་འཁོར་ལོ་122ཀུན་སེ་ནི་ཊའིཛ་ཅོས་ཏེ་ནོག། ཨིན་ན་ཙོགས་ལ་ཨུབ་ཤི་ཅེག་པོསཊ་ཀ་དང་བེས་པ་120སི་ཀི་རི་ནིང་དང་ཊེང་ཀར་53ཊྲག་20དང་མོ་ཊོར་འཁོར་ལོ་ཆུན་བཞི་སེ་ནི་ཊའིཛ་ཅོས་ཏེ་ནོག། ཌིས་ཊྲིཀ་མེ་ཇིས་ཊྲེཊ་ས་ཅིན་ཀུ་མར་རིས་གླེ་རྫོང་པོ་རེཌ་ཛོན་ནི་ནང་ལེབ་ཁན་ལེབ་ཏེ་ཨིན་ནོག་ལེབ་ཏེ་ཨིན་ཁན་བོ་ནའི་ན་བོར་ཏེ་ཐོ་རེ་ནེ་ཕར་ལ་ལར་སི་རི་ནང་ཁྱོང་ཅེས་ལ་བཀའ་ཁྱབ་སོ་མ་ཞིག་སྤེལ་ཏེ་ཡོད་དེ་ནོག། བཀའ་ཁྱབ་ནང་བཞིན་ཚོང་ཁང་ཀུན་རོ་སྟར་རི་ལྡན་ནི་ཀ་ཕེ་བཅུག་ཅེས་ཧྲ་དྲག་ཁན་ཀུན་ནི་ཁང་པ་སྐྱོད་དེ་ཞབས་ཏོག་སལ་ཅེས་མ་གཏོགས་ཚོང་ཁང་ཀུན་ཕེ་བཅུག་ཅེས་མ་ནོག། བཱས་དང་མཱ་ཛ་ཙོགས་ཀུན་ཧྲུལ་བཅུག་ཅེས་མ་ནོག། སྒེར་རི་མོ་ཊོར་འཁོར་ལོ་ཀུན་དང་ཚོང་ལས་སི་ཕི་ཡ་ཧྲུལ་ཁན་མོ་ཊོར་འཁོར་ལོ་ཀུན་ཨོཌ་ཨི་ཝན་ནི་ལྡན་ནི་ཀ་ཧྲུལ་ཅེས་ཀ་བོ་ནང་བཞིན་གཟའ་ཟླ་བ་ལྷག་པ་པ་སངས་དང་ཉི་མའི་ཞག་ཀུན་ལ་རེ་ཇིས་ཊྲེ་ཤན་ནི་སྟིང་མཇུག་གི་ཨང་གྲངས་ 13579 ཙོགས་ཨོཌ་ནམ་བར་ཡོད་ཁན་ཀུན་ཧྲུལ་བཅུག་ཅེས། ཏེ་ན་ཙོགས་ལ་གཟའ་མིག་དམར་ཕུར་བུ་དང་སྤེན་པའི་ཞག་ཀུན་ལ་རེ་ཇིས་ཊྲེ་ཤན་ནི་སྟིང་མཇུག་གི་ཨང་གྲངས་ 02468 ཙོགས་སི་ཨི་ཝན་ནམ་བར་ཡོད་ཁན་ཀུན་ཧྲུལ་ཆོག་ཅེས་ཨིན་ནོག། ཨིན་ཀྱང་གཞུང་ངི་མོ་ཊོར་འཁོར་ལོ་ཀུན་དང་གོས་ཞིག་ཁག་ཅན་ནི་ཞབས་ཏོག་སལ་ཁན་མོ་ཊོར་འཁོར་ལོ་ཀུན་ཨོཌ་ཨི་ཝན་ནི་ལྡན་ནི་ཀ་མན་པ་ཧྲུལ་ཆོག་ཅེས་ཨིན་ནོག། ཨིན་ཀྱང་དགོས་འདོམས་ཡོད་ཁན་མི་མང་ཀུན་ནི་ཨི་པཱ་སི་ཕི་ཡང་ཉན་ཇུ་ཕུལ་ཉན་ཅེས་ཨིན་ནོག། ཨིན་ན་ཙོགས་ལ་ཟ་ཁང་ཀུན་རོ་སྟར་རི་ལྡན་ནི་ཀ་ཧོམ་ཌི་ལི་ཝ་རི་ཅོ་ཅེས་སི་ཕི་ཡ་ཕེ་ཅེས་ཨིན་ནོག། མི་མང་ཀུན་ནི་སྔོན་མ་བཀའ་ཁྱབ་བི་ནང་སྤེལ་ཏེ་ཡོད་ཁན་ནང་བཞིན་ SOP ཚིར་ཀའི་ལག་ལེན་ལ་ཅོ་དགོས་ཤེས་ཨིན་ནོག་མོལ་ཏེ་ནོག། ཧོམ་ཀོ་རན་ཊིན་ནི་ཀ་དམ་པོ་དང་མཉམ་པོ་ལག་ལེན་ཅོ་དགོས་ཤེས་ཨིན་ནོག། སུ་ཞིག་གི་ཨི་བོའི་རྒྱབ་འགལ་ཅོ་ན་ཁྲིམས་ནང་བཞིན་ལར་སིར་ཧྲུལ་ཅེས་ཨིན་ནོག། ཀར་གིལ་ལི་རྫོང་དཔོན་དང་ District Disaster Management Authority ཁྲི་པ་བ་སི་རུལ་ཧག་ཅོ་དི་རི་དང་ཕི་ཏོག་ག་ཀར་གིལ་རྫོང་ངི་སབ་ཌི་བི་ཇན་དང་ཏེ་སིལ་སོ་སོའི་མེ་ཇིས་ཊྲེཊ་དང་པུ་ལིས་སི་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་དེ་རྫོང་ངི་ནང་ཀོ་ཝིཌ་19་པོ་ཟི་ཊིབ་བི་གྲངས་ཀ་ཧུན་མེད་ལ་མང་པོ་རྒྱས་སེ་ཡོད་ཁན་བོའི་ནང་ན་བོར་ཏེ་དགག་བྱ་བཏང་སྟེ་ཡོད་ཁན་ཀུན་ནི་ཀ་དམ་པོ་དང་མཉམ་པོ་ལག་ལེན་ཅོ་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ये सारी चीजें जो है आपने पर्टिकुलरली ध्यान में रखनी है और इसको ग्राउंड के अंदर इम्प्लीमेंट करना है, ठीक है। दूसरा हमारा जो इसमें मेन पॉइंट है वो ये है कि बहुत सारी शिकायतें ये आती हैं कि जनाब उन्होंने उसको छोड़ दिया है, उसके साथ बदतमीजी हो गई है, उसने ये कर दिया, उसको थप्पड़ मार दिया। जो हमारे पहले इश्यूज होते हैं, देखो जब आप ग्राउंड के ऊपर होते हैं तो आपसे गलतियां होंगी, आप इस चीज से मत डरें कि गलतियां नहीं होंगी। जब आप काम कर रहे हैं तो गलतियां आपसे होनी है। तो उन गलतियों को जो एक जेन्युइन है, जो beyond the human control है, अगर वो होती हैं तो उसको संभालने के लिए डिस्ट्रिक्ट में हम लोग बैठे हैं, इसीलिए। ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་དེ་རིང་གླེ་རྫོང་ངི་ཀེ་པེགས་བ་ཇེཊ་ 2020-21 གི་སྐོར་ལ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཤད་ད་མཛད་དེ་ནོག། སྡེ་དཔོན་ནིས་ད་ལོ་གོ་མ་ཞིག་རང་གླེ་རྫོང་ངི་ལོ་འཁོར་རི་བ་ཇེཊ་ཕི་གར་གསུམ་མི་ནང་ཡོངས་ཏེ་ནོག་མོལ་ཏེ་ཤད་ད་མཛད་དེ་ནོག། འདི་ནས་ཏྲི་ཏྲི་གྱུར་ཏེ་སྟིང་ནས། དེ་ནས་གོ་མ་རང་། དེ་ནས་ད་ལོའི་བ་ཇེཊ་ 2020 2021 སི་ཞག་ཁ་ཅིག་སྔན་ལ་དེ་ནས་ང་ཏང་ UT ཨེཌ་མི་ནི་སི་ཊྲེ་ཤན་ནས་ Honorable LG साहब ཨེ་པུ་རུབ་མཛད་དེ་ནོག། དེ་ནས་དེ་རིང་བདེན་པ་རང་ལ་དྭགས་སི་མི་མང་ལ་ང་ཡི་ཟེར་ར་ལ་མ་ཐད་པོ་ཚོར་ར་ཀི་ཀ་བ་ཇེཊ་པོ་བུད་ཀ་ནས་ལོ་གུན་ནི་ནང་ཕི་གར་གཉིས་སི་ནང་མ་ནས་ཡོང་མེད། ང་ཨི་ཏུ་ར་རང་སྐྱོང་ཚོགས་པའི་ནང་35 ཀ་རོར། གསར་སྤེལ་ཚོགས་པའི་སྐབས་ STP ནང་གོ་ཇི་ཆ་ཁན་ནི་སྐོར་ལ་གསར་སྤེལ་པ་གུན་ནི་དྲི་བ་ཅོ་ཁན་བོ་ལན་སལ་ལིན་ཅིག་ PWD District Superintending Engineer Pradeep Kumar Sharma ཨི་ཟུག་མོལ་ལ་མཛད་དེ་ནོག། मेरे सुनने में आया कि पहले एसटीपी बनना था, फिर वहाँ से कनेक्शन देते, अब वो उल्टा चला। अब इसमें प्रॉब्लम तो ऑलरेडी हो चुका है, अब ये कब सॉर्ट आउट होगा? ये वो उल्टा इसलिए चला क्योंकि वहाँ पे साइट की अवेलेबिलिटी नहीं थी, कोर्ट केस था। जी। कोर्ट केस में कोर्ट में डिपार्टमेंट ने फाइट किया, वहाँ से फिर वेकेशन हुई, उसके बाद काम स्टार्ट हुआ। डिपार्टमेंट को यदि पहले ही लैंड अवेलेबिलिटी हो जाती तो ये काम पहले भी स्टार्ट हो सकता था। बहरहाल हमने इसका वो अलॉटमेंट इशू कर दिया हुआ है, वो हमने जब जनवरी फरवरी में अलॉटमेंट इशू कर दिया था, फरवरी में कर दिया था। अब कोविड की वजह से वो जो टीम है, दिल्ली की कंपनी है जिसको हमने काम ये allot design and construction turnkey basis पर सारा काम दिया है, कंप्लीट, सारा third party inspection. རང་སྐྱོང་ཚོགས་པ་ཀར་གིལ་ལི་བ་རུ་མིན་ཇི་སྤྱི་འཐུས་གུ་ལམ་མེ་དི་ཤེ་གེས་དང་བ་རུའི་ཀོན་ཕ་རེན་སི་ཧོལ་ལི་ནང་ཚོགས་པ་ཞིག་འབོད་ད་མཛད་དེ་འབྲེལ་ཡོད་མི་མང་སི་འཐུས་མི་ཀུན་ལ་ཀེ་པེགས་བ་ཇེཊ་དང་གཞན་སེན་ཊྲལ་སི་ཊེཊ་འཆར་གཞི་ཀུན་ནི་ཐོག་ག་ཡར་རྒྱས་སི་ལས་གཞི་སི་སྤ་སྤེ་བཅོས་ཏེ་ཡོད་མཁན་དང་གནང་བ་ཐོབ་སྟེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཨི་ཏུས་ཚོགས་པའི་ནང་བ་རུ་མིན་ཇི་ས་གནས་སི་པན་ཅ་ཡད་དང་ཨར་བན་བོ་ཌི་ལོ་ཀལ་ལི་འཐུས་མི་ཀུན་ནི་སྐག་ལེན་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ཊྲེ་ཕིག་སུ་པར་ཨིན་ཊེན་ཌེན་ཊ་པུ་ལིས་མོ་ཧམ་མད་ར་ཕི་དེ་རིང་གླེ་ནང་ཊྲན་སི་པོར་ཊ་ཡུ་ནི་ཡན་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་ཚོགས་པའི་ནང་ཊེག་སི་མ་ཛ་མོ་ཊོར་བའིཀ་དང་ཊྲག་ཌྲའི་ཝར་ཀུན་ནི་སྐག་ལེན་ན་མཛད་དེ་ནོག། ཨིན་ན་ཙོགས་ལ་ARTO གླེ་སམ་རིན་དར་ཇམ་ཝལ་དང་མི་ལི་ཊ་རི་པུ་ལིས་སི་འཐུས་མི་SN བོར་ཀེ་དང་གཞན་འབྲེལ་ཡོད་དཔོན་པོ་ཀུན་ནི་སྐག་ལེན་ན་མཛད་དེ་ནོག། ཨི་ཏུས་ཊྲེ་ཕིག་ལ་དྭགས་ཀྱི་ཌེ་པུ་ཊི་ SP རིག་འཛིན་སན་དུ་བིས་ཚོགས་པའི་གྲོས་གཞི་ཀུན་ནི་སྐོར་ལ་ཤད་ད་མཛད་དེ་ནོག། ཨི་ཏུས་ SP མོ་ཧམ་མད་ར་ཕི་གི་རིས་གླེ་ནང་སྐྱེལ་འདྲེན་ནི་ཚིར་ཀ་ཀུན་བདེ་མོ་ཅོ་ཅེས་ལ་ཊྲེ་ཕིག་པུ་ལིས་དང་མཉམ་པོ་རོགས་འབྲེལ་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། और लेह के लोग जो हैं, they are respected all over the world. ཀར་གིལ་རྫོང་ངི་ ASP ཨིབ་ཏི་ཀར་ཏཱ་ལིབ་ཌེ་པུ་ཊི་ SP མུ་ཇ་ཧིད་ཧག་དང་བ་ཟར་རི་ཅོ་ཀི་དཔོན་པོ་ཇ་མིལ་ཨཧ་མད་ཀུན་ནི་དེ་རིང་ཀར་གིལ་ལི་ཁྲོམ་སི་ཧུན་མེད་ལ་གཟིགས་རྟོག་མཛད་དེ་ནོག། ཨི་ཏུས་པུ་ལིས་སི་དཔོན་པོ་ཀུན་ནི་ཀར་གིལ་ལི་ཁྲོམ་སི་ནང་དོན་མེད་ལ་འཁོར་རིན་ཡོད་མཁན་མི་མང་པོ་ཞིག་བཟུམས་ཏེ་ཌི་ཟ་སི་ཊར་ཨེཀ་ཊ་ནང་ལོགས་ཀ་པུ་ལིས་སི་ཊེ་ཤན་ལ་བཟུམས་ཏེ་ཁྱེར་ཏེ་ནོག། ཨི་ཏུས་ཨེ་ཌི་ཤ་ནལ་ SP མི་མང་ཀུན་ལ་ལ་དྭགས་དབུས་གཞུང་མངའ་སྡེ་དང་རྫོང་ངི་གཞུང་སྲིད་གྲ་སྒྲིག་པའི་ཕྱོགས་ནེ་ SOP སྤེལ་ཏེ་ཡོད་མཁན་ཀུན་ནི་ཀ་ཚིར་ནང་བཞིན་ལག་ལེན་ཅོ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཀ་ས་ད་ཨི་པར་ལ་མཚམས་ཞུ་ཅིག། སྒོ་རྩེ་ཕྱོགས་ནེ་མི་མང་ཀུན་ལ་དགོས་གཞི་ཁག་ཅན་ཅ་ལག་ཀུན་སྒོ་མདུན་ལ་སྐྱལ་ཅེས་ཨིན་ནོག། མི་མང་ཀུན་ནེ་དགོས་གཞི་ཁག་ཅན་ནི་ཅ་ལག་གི་ཨོ་ཌར་ཀུན་སྒོ་རྩེ་ཝེབ་སའིཊ་དང་ཨི་མོ་བཱའིལ་ནམ་བར་ཀུན་ནི་ཀ་འབྲེལ་མཛད་དགོས། རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་སྤེལ་ཏེ་ཡོད་མཁན་ཡི་གེ་ཞིག་ནང་བཞིན་གླེ་ནང་ཀོ་ཝིཌ་19ནི་ཀེས་ཀུན་ཧུན་མེད་ལ་མང་པོ་རྒྱས་སིན་ཡོད་མཁན་བོ་ཚིར་ཀའི་སྤེ་ར་ཞིག་ཐེ་ཡ་མཛད་དེ་ཅིག་ཨི་ནད་ཡམས་བོ་སྤྱི་ཚོགས་སི་ལྡན་ནི་ཀ་འཕེལ་མ་བཅུག་ག་སྤྱི་ཚོགས་སི་ལྡན་ནི་ཀ་འཕེལ་མི་བཅུག་ཅེས་པའི་ཕི་ཡ་ལ་དྭགས་དབུས་གཞུང་མངའ་སྡེའི་གཞུང་ཚིར་པ་དང་ལ་དྭགས་རང་སྐྱོང་ཚོགས་པ་གཉིས་ཀོའི་ཨི་ཐོག་ག་མགྱོགས་པ་སྐྱར་ན་ཐུགས་བསམ་སལ་དགོས་ཤེས་ཨིན་ནོག་མོལ་ལ་མཛད་དེ་ནོག། རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་ District Disaster Management Authority གླེ་དང་ཁམས་བདེ་ལས་ཁུངས་གཉིས་ཀོའི་ཕྱོགས་ནེ་ཨི་ནད་ཡམས་བོ་འཕེལ་མ་བཅུག་ག་འགག་ཅེས་སི་ནང་མགྱོགས་པ་ལས་རྩིར་འོས་པ་ཧྲུལ་དགོས་ཤེས་ལ་ཤུགས་རྒྱབ་པ་མཛད་དེ་ནོག། ཀོང་རེས་སི་ལ་དྭགས་སི་ཕི་ལོག་ནེ་རྒྱ་ལམ་དང་གནམ་གྲུ་བརྒྱུད་དེ་སྐྱོད་མཁན་བེས་པ་ཀུན་ལ་ཚིར་ནང་བཞིན་སི་ཀྲི་ནིང་ཅོས་ཏེ་ཞག་མ་14ཧོམ་ཀོ་རན་ཊིན་ལ་བཞུགས་ཅེས་ཁག་ཅན་ཅོ་དགོས་ཏེ་དགོས་ཤེས་ཨིན་ནོག་མོལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་དེ་རིང་ཨུབ་ཤི་པོ་སི་ཊི་ཀ་བཙུགས་ཏེ་ཡོད་མཁན་ནི་སི་ཀྲི་ནིང་པོའིནཊ་ཏེ་གཟིགས་རྟོག་མཛད་དེ་མ་ན་ལི་རྒྱ་ལམ་བརྒྱུད་དེ་སླེབས་མཁན་བེས་པ་ཀུན་དང་མོ་ཊོར་འཁོར་ལོ་ཀུན་ནི་སི་ཀྲི་ནིང་དང་སེ་ནི་ཊའི་ཟེ་ཤན་ནི་ལས་རྩིར་ཀུན་འགྲུལ་ལེན་ཡོད་མཁན་ཀུན་ནི་སྐོར་ལ་ལྟ་རྟོག་ལེན་ན་མཛད་དེ་ནོག། ཨི་ཏུས་སྡེ་དཔོན་དང་མཉམ་པོ་ཨི་གུའི་སྤྱི་འཐུས་ཚེ་རིང་དཔལ་ལྡན་ཤ་རེ་མངའ་སྡེའི་དབུ་སྐྱོང་བསོད་ནམས་ཐར་རྡོས་དང་རྒྱ་མི་རུ་མངའ་སྡེའི་དབུ་སྐྱོང་ཚེ་རིང་ཟླ་བ་ཀུན་བཞུགས་ཏེ་ཡོད་པིན། ཨི་ཏུས་ཁ་རུའི་ SDM AG ཟར་གར་དང་ཨུབ་ཤི་སི་ཀྲི་ནིང་པོའིནཊ་ཏེ་ཀ་ཁག་ཁུར་པ་ཌོག་ཊར་ཚེ་རིང་ལམ་ཆུང་ངིས་བཞུགས་ཏེ་ཡོད་དེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ། हमारा डेजर्ट आ गया, पर हमारी चैंपियन नहीं आई अब तक। बिल भरने के पहले तो आएगी ना।